आखी खोलनी माँ सबु दिन भली आज भी बाबा को देखा कर तू आखि खोल आज फिर तर मंगल जा बाबा को देखा कर आशीर्वाद आनबू आज्ञा ते केमती लगे बेदी की गला बेल को तू ये ड्रेसटा पिंधि मो पाखे पाखे थी आशीर्वाद करो बापा मो संगे कथा कह प्लीज तमे ही मो शक्ति बापा तमे ही मो आदर्श तमे जदि मो संगे कथा न हबो तले ते बड़ दायित्व बहन करबा पई छोटी को शक्ति अच्छे मो पाखरे सेटा भी मो हरे बसिबी आज दिनटा पर बाहरिकी चलीजी पुणी के घर को फेरिकी समस्त को देखी पारि कि ना Thank you.
ଏଇ କିଛି ଦିନ ହବ ତୋ ବାପା ବୁଢ଼ା କଥା ଚିନ୍ତା କରି ସେ ଠିକ୍ସେ ଶୋଇପାରୁନାହାନ୍ତି। ଆଜି ଟିକେ ଶୋଇପଡ଼ିଛନ୍ତି, ତୁ ତାଙ୍କୁ ଆଉ ଉଠାନି। ଚାଲ ମା ଯିବା, ଆଜି ପୁଣି ମାନସିକ ଅନୁସାରେ ଠାକୁରାଣୀଙ୍କ ଗାଧୁଆ ପାଣିରେ ହଳଦୀ ମିଶି ତୋତେ ଗାଧୋଇବାକୁ ପଡ଼ିବ। ଚାଲ ଚାଲ ଯିବା। ଯିବା ପୂର୍ବରୁ ଥରୁଟେ ଥରୁଟେ ମୁଁ ଖୋଲି ଆଣି ବୋଲି ଡାକିଦିଅ ବାପା, ଥରୁଟେ ମୁଁ ଖୋଲି ଆଣି ବୋଲି ଡାକିଦିଅ ବାପା। ତମେ ସମସ୍ତେ ଆନିକୁ ସାଙ୍ଗରେ ଧରି ମଙ୍ଗଳା ମନ୍ଦିର ଯାଅ। ଆନି ଯାମା ମା, ତମେ ତମେମାନେ ଯାଅ, ମୁଁ ପଛରେ ହଳଦୀ ବଟା ଧରିକି ଯାଉଛି। ଆସମା ତାହେଲେ ହଉଛି, ଠିକ ଅଛି। ମୁଁ ବି ଯଦି ଝିଅକୁ ବୁଦ୍ଧି ଶିଖେଇ ପାନେ ନ ଚଖେଇଛି, ତାହେଲେ ମୋ ନାଁ କି ମନ୍ଦାକିନି। ଶୁଣିପାରୁନ କେମିତି ବେଙ୍ଗ ରଡ଼ି ଛାଡ଼ିଲା ଭଳିଆ ପାଟି କରୁଛନ୍ତି ସେମାନେ? ମୁଁ ଜାଣିଛି ପରା, ତୋ ଭଳିଆ ପାଠ ପଢ଼ିବା ପିଲାଙ୍କୁ ଏସବୁ ଜମା ଭଲ ଲାଗୁନଥିବ। ଆଉ ତା ଛଡ଼ା ଯୋଉ ବାହାଘର ଅନ୍ୟମାନଙ୍କ ଇଚ୍ଛାରେ କରାଯାଏ ସେଟା କ'ଣ ବାହାଘର? ସେଟା ମଲାଘର ସାଙ୍ଗରେ ସବୁ ସମାନ। ଜାଣିଛ ନା ନି, ଏ ବାହାଘର ପାଇଁ ମୋର ନିଶା ସହିତ ଫ୍ରେଣ୍ଡସିପ୍ କଟିଗଲା, ସେ କଥା ହବା ବନ୍ଦ କରିଦେଇଛି ମୋ ସହିତ। ଆଲୋ ମୋ ପାଖକୁ ଯିଏ ପଚାରୁନି ସେ ଭଉଣୀ ମନ କଥା କ'ଣ ବୁଝିବ କହିଲୁ? ସବୁ ସ୍ୱାର୍ଥ ବୁଝିଲ। ନାନୀ, ଏ ବାହାଘରଟା ଯଦି ବନ୍ଦ ହେଇଯାଆନ୍ତା ତାହେଲେ କେତେ ଭଲ ହୁଅନ୍ତା। ବାପା ଖୁସି ହେଇଯାଆନ୍ତେ ଆଉ ମୋତେ ମୋ ସାଙ୍ଗ ନିଶା ମିଳିଯାଆନ୍ତା।
ଚାହିଁଲେ କୋଉ କଥା ଅସମ୍ଭବ ଯେ ବୁଝିଲୁ ପଙ୍କ ପଙ୍କ ନୁହଁ ପିଙ୍କି ହଁ ହଁ ସେଇଆ ତୁ ଚାହିଁଲେ ନା ସବୁ ହେଇପାରିବ କେମିତି ନାନୀ ଶୁଣ ଦେହରେ ଲାଗିଲେ ନା ଆଳୁ ଭଳି ଦେହକୁ ଫୁଲେଇ ଦବ ଆରେ ତୁ ଡରୁଛୁ କଣ ମା ମନରେ ସାହସ ବେନ୍ଧି ଯା ଆଉ ଯେମିତି ମୁଁ କହିଲି ଠିକ ସେମିତି କରିବୁ ହେଲା ସବୁ ଠିକ ହେଇଯିବ ଠିକ ଅଛି ବସ୍ତ୍ର ଦେଲେନି ଏଇଟା ହିଁ ଠିକ ସମୟ ଯା
तुम लगे दि हाउ गालो बहुत जोरे कुंडे हो जो घोड़े हलदी तो कुंडे हवा कथा नुहे बड़ नानी हलदी बाटा पूर्व कौन लंका बाटी ना तो फ्रेंडशिप भांगी दी ना एबे मजा चाक अरे देखो दीटा की गल तर जोर कुंडे होउची अरे एतिरे तो एमिथि हलाणी जे सारा लगे जे अनर्थ हे जीव प्रमिला से हळदी नै बाहर पकै दियो आउ थरे हळदी बाटी गाउची रुआ ए हळदी ठाकुरानी को पूजा हळदी आ नियम अनुसार कनिया ए हळदी लगे के गाधेबा दरकार किंतु मंदगनी ए हळदी तो कुंडे होची जहार मन जेमिति ठाकुरानी तांको फळ दियंति सेमिति देखो कथा कटा कटी करिवार समय एटा नहे कोन करिवा शीघ्र कह ए हळदी आनी देहरे लागिवो आउ जदि ठाकुरानी को अपमान करी त माने हळदी बाहरे फिंगो ताले सारा जीवन आनी आउ ता देहरे रंग लगि परिवनी विधवा हब ए हलदी रे थिबा विषाक्त गुण को बाबा नष्ट कर दे छथि लगाओ मा मोर किछ भी हबनी